सरीगला बाप घर खेल सबू सरीगला। आउ कई घंटा पर मो माँ आंभ मान को पर करी शाशु घर को चली जीव तापर हजि जीव तापर घरे हजि जीव तार गोड़ रुझुड़ु शब्द आउ मते किए आउ बापा बोली डाकिब। बापा बापा पिलाटी दिन बापा मार स्नेह दे मत एडे टिए कल कौन रक्त पाखर रक्त कलर करने बापा मत कहीं निज पाखर दूरे दौच मु तुम कि दस कर माँ तू कहतनी रे माँ तो भाई पूरा भर भर भल घर देखी मु ठीक करछि तोर किछि असुविधा हेबनी। अरे झियो जन्म परा पर घर को ये तो संसार नियम हेले तो आखिर लुह देखिले मु जामा तो भाग्य को नहीं तू संसार करिबु जा जा। बापा बापा सब सरियाला बापा। अरे कौन है जी एबे पूरा बर आसी पहुंचबो नाई बापा बरा आउ आसीबनी बर आसीबनी। अरे काहे के आसीबनी बरा एक्सीडेंट हेछि ओरी जाई छी बापा। हे कालिया ठाकुर परिवार भूत महाबाहु हे जगन्नाथ पिलाटा मोहरे सुख देवा पूर्वर हे कि कल प्रभु शंखा साड़ी पिंधि बेदी को बाहर थिया पूर्वर हे कि दशा प्रभु कहीं दंड देल प्रभु बापा हम भूमिरा में कौन है बापा हे भगवान बापा टिका धैर्य धर बापा रे कौन धैर्य धरिबि रे मु आउ पारुनी रे संभव मु आउ पारुनी। ओहो टिके चुप रहो बापा एमितले मनुष्य मुंड काम करियो तो कहलु। अरे मु चुप रहिबी जते बेले मो मां जानी मता पर मरी जाईची। नहीं नहीं बापा नहीं तमे तमे बिच्छा कहू छ बापा तमे बिच्छा कहू छ से मते छाड़ी केबे मरी पाइबेनी मते छाड़ी से कुआडी भी जाई पाइबेनी। ए भाई भाई भगवान मोर सब सुख चढ़ाई देले रे भाई पानी पटका परी सब सुख मोर दिवेश के कुआड़े भाई मो परी गोटे उआसी कले विवाह करबा मस्त बड़ भूल हे गला भाई मस्त बड़ भूल हे गला ए लोक मालिक कथा सत हे गला भाई स्वामी संसार मो पे सत सपन हे गला। ए भाई ए भूमि गोटे अभिशप्त रूप से रही गला सब भूल हो गला भाई सब भूल। ए मां भूलटा मोर होइगला भूलटा मोर ता न होइथिले अरे पहरा न जानी समुद्र को लंफ चली न जानी ए अमरा बाटरे बाट बंचिबा न जानी संसार बोझटा को
କରିନଥାନ୍ତି। ନାଇଁ ବାପା ନାଇଁ, ମୋ ପରି ଗୋଟେ ଉଆସି କନ୍ୟା ତା ଜୀବନରେ ବିବାହ କରିବା ବହୁତ ବଡ଼ ଭୁଲ। ଗୋଟେ ଉଆସି କନ୍ୟା ବାଡୁଆ ପଡ଼ିରେ ଗାଧେଇ ସାରିବା ପରେ ମଙ୍ଗୁଳା କନ୍ୟା ସାଜି ସିଏ ଯଦି ଟଙ୍କା ସିନ୍ଦୁରରେ ବଞ୍ଚିତ ହୁଏ ତାହେଲେ ତା ବଞ୍ଚିବାର କିଛି ମାନେ ନଥାଏ ବାପା। ମୁଁ ମରିଯିବି ଭାଇ, ମୁଁ ମରିଯିବି, ମତେ ଛାଡ଼ିଦିଅ ବାପା, ମୁଁ ମରିବାକୁ ଚାହେଁ। ଛାଡ଼ିଦିଅ ବାପା, ଛାଡ଼ିଦିଅ। କଣ କହୁଛୁ ବୁଝିପାରୁଛୁ ତ? ହଁ ଭାଇ, ଆରେ ତୁ ମରିବା କଥା ଚିନ୍ତା କରିବା ପୂର୍ବରୁ ଏ ଭାଇଟା କଥା ଦିନେ ତୋର ମନେ ପଡ଼ିଲାନି। ଭାଇ ମୋ ଭାଗ୍ୟରେ ପରେ ଏଇଆ ଲେଖା ଅଛି, ଜନ୍ମରେ ମୁଁ ମୋ ମାଆକୁ ପାଇଛି, ଆଜି ଲକ୍ଷ୍ୟ ବୁଝ। ଆରେ ଏ ଅପା, ଏମିତି କଣ କହୁଛ ଅପା? ଆରେ ଆମେ କଣ ସବୁ ମରିଗଲୁଣି? ନାଇଁ ନାଇଁ ଛୁଆ ଭାଇ, ମୋ ଭାଗ୍ୟରେ ପୁରା ନିଆଁ ଲାଗି ଯାଇଛି। ତମ ମାନଙ୍କ ପାଖରେ କଟାଇ ରହିବା ଅପେକ୍ଷା ଏ ଘର ଛାଡି ଚାଲିଯିବା ବହୁତ ଭଲ। ଏ ଘର ଛାଡି ମୁଁ ଚାଲିଯିବି। କୋଉଠିକି ଯିବ? ଯୋଉଠିକି ମୋ ବୋଉ ଚାଲି ଯାଇଛି। ବାବୁନା ଖୋର୍ଦ୍ଧା ବାବୁ চামুণ্ডায় নমঃ। ওম হ্রিং ক্লিং ছিন্নমস্তায় নমঃ। ওম হ্রিং ক্লিং চামুণ্ডায় নমঃ। আসো আসো মন্দাকিনী। হিরে হিরে সাই সাই মন্দাকিনী, ମୁଁ ତମ ଦେହରେ ମୋ ତନ୍ତ୍ର ଶକ୍ତି ବଳରେ ପିଚାଶୁଣୀର ଶକ୍ତି ପ୍ରୟୋଗ କରିଛି। ତମକୁ ଏ ଦୁନିଆର କୌଣସି ଶକ୍ତି କିଛି କରିପାରିବେନି। ଆଉ ତମେ ହବ ଅଚଳାଚଳ ସମ୍ପତ୍ତିର ମାଲିକିଆଣୀ। জয় মা কাল ভৈরবী। কাল ভৈরবী। ମନ୍ଦାକିନୀ, ମୁଁ ହସିଦେଲେ ରାଜରାଣୀ, ଆଉ ମୁଁ ରଗିଲେ ଶୋଇଦାନୀ। ଜୟ ମା କାଳ ଭୈରବୀ। ମୁଁ ତମର କି ସେବା କରିପାରିବି? আরে তমে তো মোর মোর অধা অঙ্গ তমে। তম মো সম্পর্ক কৌ স্বামী স্ত্রী ঠারু কম কি? সবু পরে গোটাଏ কথা মনে রখিথিব ডার্লিং। ভূমি ভূমি যেমিতি
ତମ ହାତ ମୁଠାରୁ ଖସି ନ ଯାଏ ତାକୁ କାହାରିକୁ ହବାକୁ ଦବନି। ଏମିତିକି ଶୁଭମ ମାନସିଂହର ବି ନୁହଁ। ଆସ ଆଉ ତାପରେ କମନ୍ ଡାର୍ଲିଂ ମୋ ବହୁ ବନ୍ଧନରେ ଟିକେ ଆବଦ୍ଧ ହେଇଯାଅ। କାଳ ଭୈରବୀ ମୋ ମନ୍ତ୍ର ଶକ୍ତି ବଳରେ ଭୂମିର ସ୍ୱାମୀଟାକୁ ମାରିଦେଲି। ଏଥର ଦେଖିବି ଭୂମି ମହାନ୍ତି ତୁ କୁଆଡେ ଯିବୁ? ମୁଁ କଣ ଦେଖୁଛି? ଭୂମି ଭୂମି ओम ब्रूम हिंग क्लिंग चामुंडा विजय। ओम हिंग क्लिंग छिन्नमस्ताय विजय। ओम हिंग क्लिंग काल भैरवाय विजय। তুমি মরি গলে এ ভৈরবটা মরি যাব। নাই ভূমি তুমি সেমিতি করিবনি। তুমি মো পাই বঞ্চিବାକୁ রহিବାକୁ পড়িব। কমন কমন ভূমি আস মতে টিকে কোড়েই নিও। আরে আস আরে আস। ওম হিং ক্লিং চামুন্ডায় নমঃ। ওম হিং ক্লিং চামুন্ডায় নমঃ। ତମେ ନାଇଁ ଦେଖ ମତେ ମତେ ତମେ ବିଶ୍ୱାସ
ମରିବାକୁ ଚାହୁଁଥିଲି ହେଲେ ଭୈରବ You bastard! ଆବେ କେତେ ଝିଅଙ୍କ ଇଜ୍ଜତ ନେଲେ ତୋ ମନ ଶାନ୍ତି ହେବ ତୋ ସାଧନାର ସ୍ଥିତି ହେବ আবে আইছি মারনা বে নহলে তো উপরে মু স্টেপ নবাকু বাধ্য হবি কারণ তো ট্রান্সফরটা মু এ থানারু করেই সারিছি আবে বিশ্বাস হউনি ফোন লগেই দেখ আরে পচার ফোন লগেই তো ট্রান্সফর হেইছি না নাই Hello, Inspector Shubham Mansi speaking. But no, sir. Okay, sir. জয় মা কাল ভৈরবী ଆଜି ଏଠି ପରିସ୍ଥିତିରେ ପଡ଼ି ମୁଁ ଚାଲି ଯାଉଛି କିନ୍ତୁ ମନେ ରଖ ତୋ ସହିତ ମୋର ପୁଣି ମୁଲାକାତ ହବ ଡାଇରେକ୍ଟ ଫେସ୍ ଟୁ ଫେସ୍ ঘিরে ঘিরে সাই সাই କ'ଣ କହିଲୁ ଫେରି ଆସିଛି ବାବା ତ ମୁଁ ଫେରି ଆସୁଛି ହଁ ବାବା ମୁଁ ନିଜ ଆଖିରେ ଦେଖି ଆସିଛି କୋଉଠି କହିଲୁ ବାବା ଏ ମା আমি তোতে কেতে খোঁজিলুনি তোর কিছু অসুবিধা হইনি তো এ মা মৌসা নমস্কার মৌসা নমস্কার বঞ্চিবাটা সবু মরিবাটা সমু সমস্যার সমাধান নুহে মৌসা তাছাড়া জীবন যুদ্ধরে হারিবা জিতিবা গোটে নীতিদিনিয়া ঘটনা ନାଇଁ ତମେ ଭୁଲ କହିଲ ବାବୁ ମୋ ପରି ଗୋଟେ ବରୁଣୀ କନ୍ୟାକୁ କିଏ କାହିଁକି ବାହା ହବ যদি কাହାର କିଛି ଆପତ୍ତି ନଥାଏ ତାହେଲେ ମୁଁ ତମକୁ ମ୍ୟାରେଜ କରିବି ଭୂମି ଏ ଦୁନିଆରେ କିଏ ପର କିଏ ଆପଣା ସେ କଥା ମୁଁ ଜାଣେ ନା ତଥାପି ସମସ୍ତଙ୍କ ମୁହଁରେ ଟିକେ ହସ ଦେଖିବା ପାଇଁ ମୁଁ ତମକୁ ମ୍ୟାରେଜ କରିବି কিন্তু পুলিশ বাবু এ বাহাঘরକୁ ତମ ଘର ଲୋକ ଅସ୍ୱୀକାର କରିବେନି ତ ମତେ ବିଶ୍ୱାସ କର ତମ ଭଉଣୀର କିଛି ବି ଅସୁବିଧା ହବନି ବାବୁ ଆପଣଙ୍କର ଏ ମଣିଷ ପଣିଆ ଆଗରେ ଆମ ମୁଣ୍ଡ ନଇଁ ଯାଉଛି ବାବୁ ଆଜିଠାରୁ ଆମ ଭଉଣୀକୁ ତମ ହାତରେ ଟେକିଦେଲୁ ଶୁଭମ ବାବୁ ଭାଇ ଆଜିଠାରୁ ତାହାର ସମସ୍ତ ଦାୟିତ୍ୱ ତମର ମା ଆଇଲୁ ମା ଦୁଇଟା ଦୁଇ କୂଳକୁ ହିତା ଆଉ ଦୁଇ କୂଳକୁ ମଧ୍ୟ ପିତା ଶାଶୁ ଘରକୁ ସ୍ୱର୍ଗ ପ୍ରଭାବୀ ଶାଶୁ ଶ୍ୱଶୁରଙ୍କ ସେବା କରିବୁ ଆଉ ଦିଅର ନଣନ୍ଦକୁ ପୁଅ ଝିଅ ପରି ସ୍ନେହ ଦେବୁ ଆଉ ଯେତେବେଳେ ଶୁଣିବୁ ତୋ ବାପାଟା ନାହିଁ ବାପା ଚାଲ ମା ବେଦିକି ଚାଲ ଚାଲ ମା
ঘরে তুড়ি জ্বলিবনি বরং এ ঘরে জুই জ্বলিব জুই। এ মন্দাকিনী এইটি তো ମୋ ମା ଖୋଜିଲା ବଳଦ ଖୋଜିଲା ଠେଇ ଆଉ ଫୁକି ଦେବି କି ମା ତୁ କଣ ଖାଲି ସଁ ସଁ ହଉଛୁ? মৌসা কথাটা কোন কুহ কোন ହେଇଛି মৌসা? ଆଉ କଣ ହବ ରେଡି ଗୁଡ ଗଉଣୀରେ ଏଥର ତୁ ରେଡି ହେଇଯା ଆର ବର୍ଷକୁ କୋଳରେ ନାତି ଖେଳେଇବୁ ନାତି। ଅୟୋ ଶୁଭମ ପୋଲିସ ଅଫିସର ହେଲା ତୋ ପୁଅ ପଦୁଆ ସିଏ ବାହା ହେଲା ତୋ ପୁଅ ରାଣ୍ଡୁଆ। ଏଥର ଚିନ୍ତା କର ଏ ମାନସିଂ ବଂଶର ସମସ୍ତ ସମ୍ପତ୍ତିର ମାଲିକ ହବ କିଏ? ଏ ବାହାଘରକୁ ମୁଁ କେବେ ହେଲେ ବି ମାନି ନେଇ ପାରିବିନି କେବେ ନୁହେଁ। ଗୋଟେ ଉଆ ଆସିକି ସେ କାହାକୁ ନ ଯାଇ ବାହା ହେଇ ଏ ଘରକୁ ନେଇ ଆସୁଛି। ସେ ଅଲକ୍ଷଣଟା ଯଦି ଏ ଘରକୁ ଆସିବ ତାହେଲେ ଏ ଘରେ ମୁଁ ନିଆଁ ଲଗେଇ ଦେବି ନିଆଁ। ଏ ଘରଟାକୁ ମୁଁ ମାଟିରେ ମିଶେଇ ଦେବି ଶ୍ମଶାନ କରିଦେବି ଶ୍ମଶାନ। ଆରେ କିଛି କୁହ ନା ଆଜି ପରା ଆମ ମ୍ୟାରେଜ ଲାଇଫର ପ୍ରଥମ ରାତି ଯାହା ପ୍ରତ୍ୟେକଙ୍କ ଜୀବନରେ ଥରେ ମାତ୍ର ଆସିଥାଏ। ଏ ଅନ୍ଧାର ରାତିକୁ ମତେ ଭାରି ଡର ଲାଗୁଛି। କାହିଁକି ଭୂମି? ଆରେ ତମେ ପରା ସେ ଅନ୍ଧାର ରାତିର ପୁନେଇ ଜନ। ଦୁଃଖ ଯନ୍ତ୍ରା ଆମ ଜୀବନର ବେଳାଭୂମିରେ ମଥା ପିଟୁଛି। ତମେ ତ ଜାଣିଛ ମାମାଙ୍କ ଆଖିରେ ମୁଁ ଛୋଟ ଆଉ ଘୃଣିତ ଆଉ ତା ଛଡା ତା ଇଚ୍ଛା ଦୁର୍ଦ୍ଧ ଯେତେବେଳେ छी ତମେ ସେମିତି କାହିଁକି କହୁଛ? ଭୂମି ମୁଁ ଯେତେବେଳେ ତମକୁ ପାଇସାରିଛି ମୋର ଆଉ କଣ ଦରକାର କହିଲ? ତମେ ହଉଛ ମୋର ସବୁ କିଛି। ଆଉ ମୁଁ କଣ ପାଇଛି ଜାଣିଛ? କଣ? ମୋ ସ୍ମୃତିର ରୂପା ତଳେ କେତେ ଥର ତତେ କହିଛି ଏଟା ତୋ ରୁମ ନୁହେଁ ବୋଲି? ଚୁପ କର। ତୁ ମୋ ମୁହଁ ଉପରେ ଜବାବ ଦଉଛୁ? ଆରେ ବଡ ହେଇଗଲୁ ମୁଣ୍ଡକୁ ହାତ ପାଇଗଲା ଦେହରେ ତୋର ପକ୍ଷୀ ଲାଗିଗଲା ଆଉ ତୋର ସ୍ତ୍ରୀ ଆସିଗଲା ବୋଲି ମାର ସ୍ଥାନଟା ତାହେଲେ ଅଲଗା ହେଇଗଲା ନା? ନାଇଁ ମାମା ନାଇଁ ତମେ ସେମିତି କହନି ମାମା। ତମେ ପରା ମୋ ମାମା। ମାର ପଣତ ପରା ଶ୍ରୀମନ୍ଦିର ନେତ। ମାର କୋଳ ପରା ବୈକୁଣ୍ଠ ଭବନ। ମାର ଆଶୀର୍ବାଦ କୋଟି ତପସ୍ୟାର ଫଳ। ଯୋଉ ମାର କାନି ଧରି ମୁଁ ଚାଲିବା ଶିଖିଛି ଆଉ ଯୋଉ ମାର କୋଳରେ ମୁଁ ବୈକୁଣ୍ଠର ଶାନ୍ତି ପାଇଛି ଆଉ ଯୋଉ ମାର ଆଶୀର୍ବାଦରେ ମୁଁ ଏତେ ବାଟ ଉଠି ପାରିଛି ମୁଁ ସେ ମାକୁ ଭୁଲିଯିବି କେମିତି ମାମା? ମତେ କ୍ଷମା କରିଦିଅ ମାମା ମତେ କ୍ଷମା କରିଦିଅ। ମୁଁ ତତେ କ୍ଷମା କରିଦେବି ହେଲେ ତୁ କଣ ମୋର ଗୋଟେ କଥା ରଖିବୁ? ତମର ସବୁ କଥା ମୁଁ ରଖିବି। ଆଚ୍ଛା ମୁଁ ନ କହିବା ପର୍ଯ୍ୟନ୍ତ ତୋର ବାସର ରାତି ହେଇପାରିବ? ଆପଣ ଆମକୁ କେତେ ବଡ ଦଣ୍ଡ ଦିଅନ୍ତୁ।
तमे तुम कथा फेरे नियो मामा ଶୁଣ ଶୁଭମ ତୁ ମତେ କଥା ଦେଇଛୁ କଥା ଦେଇ ତୁ କଥା ରଖିବୁ ଯା ତୋ ବେଡରୁମ ରେ ଯାଇ ଶୋଇବୁ ଯା ଆରେ ଯା କହୁଛି झूठी मुझले जो बात काले पहुंच जाए तो ଅପରାଧଟା ତୋର ନୁହଁ ଅପରାଧଟା ହଉଛି ତୋର ସେଇ ବୋପାର ଯୌତୁକ ଦବା ପାଇଁ ଯଦି ତାର ସକ୍ଷମ ନାହିଁ ତାହେଲେ ଝିଅ ଜନ୍ମ କରୁଥିଲା କାହିଁକି ଚୁପ ମୋ ବାପା ଯୌତୁକ ଦେଇ ମୋ ମୁହଁରେ ଜବାବ ଦଉଛୁ ନା ତୁ ମୋ ମୁହଁରେ ଜବାବ ଦଉଛୁ ନାଇଁ ନାଇଁ କନ୍ୟା ତୁ ଆଲୋ ତୁ ମରିବାକୁ ଯାଉଥିଲୁ ମୋ ପୁଅ ତତେ ବଞ୍ଚେଇକି ଏଠିକି ନେଇ ଆସିଲା ବୋଲି ତୁ ମତେ ବହୁତ କଥା କହୁଛୁ ନା ତା ବୋଲି ମୋ ବାପା ଯୌତୁକ ଦେବେନି ବୋଲି ତୋର ବାସର ରାତି ହେଇପାରିବନି ଶୁଣ ତୋ ବାପା ପାଖକୁ ଖବର ଦେଇଦେ 5 ଲକ୍ଷ ଟଙ୍କା ଆଉ 10 ଭରି ସୁନା ଆଣିଦବ ତୋର ବାସର ରାତି ହବ ତା ନହେଲେ ए घरे तते मु पेट्रोल ढारी पोड़ी मरी देले मंदाकिनी अरे तमे सासु ना राक्षसी बास राति रे पुओ बहु को अलवा करी ताकू गोरु गाई ओलिया पिटुछ दिन 4टा हैनी ससुर बुढ़ा को एकदम किमिया कर सारलु एमिति मंत्र फुंकिछु जे से तो कोन तो पई केवल थेई थेई हे नाचिबा को आसिलानी भाबो लागी गला किए मंदाकिनी छी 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 अरे तुम पार्टी के एमिति असभ्य भाषा आसुची के बुझिलो मंदाकिनी अरे मां ही केवल मां ए सृष्टि रो अन्य केही मातृत्वर स्थान अधिकार करि परिबे तमे जेते बेले शुभम को जन्म देइनो तमे काहे के जाइबो सेपकी उठते जते दूर से जाने तोहिर विचार अने जुळू जुळिया पक अंधार राति रे जुळू जुळिया पक को देखी पिले माने ता पछरे गोडी गोडी कहंती हेई रे देखो जुळू जुळिया पक एथिरे पकटी मने मने भारी गर्व करी भावे किता सालोकरे सारा दुनिया आलोकित हेले हेले चंद्र सारा पृथ्वी को आलोक दउथिले मध्य ता मनरे गम गर्व दंभ कि अहंकार नहीं से शांत आ उदार अमी तू ठीक सेमिति हे जा देखिबू सारा दुनिया तते पूजा करिवो पूजा मम्मी कोन से एमिति कहती रक्त से कोण कथा समस्त को कहि दउछि सुनो मो ना मंदाकिनी हसी गले मो राज्य रानी आउ राजी गले मो सैतानी
ପାଣି କୁଆଡ଼ିକି ଚଉଚି। ସମରେନ୍ଦ୍ର ମହାନ୍ତି ଆଜି ଜୀବନ ଯୁଦ୍ଧରେ ହାରି ଯାଇଥିଲେ ମା। ତୋର ଏ ପରିସ୍ଥିତିରେ ମୁଁ ତତେ କିଛି ସାହାଯ୍ୟ କରିପାରୁନି ରେ ମା। ତୁ ମତେ ଅଭିଶାପ ଦେ ରେ ମା। ତୋ ଆଖି ଲୁହରେ ଏ ବୁଢାଟା କେମିତି ମରିଯାଉ। ଆପଣ ସେମିତି କୁହନ୍ତୁନି। ଆପଣ ପରା ମୋ ବାପା। ଆପଣଙ୍କ ଆଶୀର୍ବାଦ ମୋ ମଥା ଉପରେ ଥିଲେ ମୋର କିଛି ବି ହବନି। ଆପଣ ମତେ ଆଶୀର୍ବାଦ କରନ୍ତୁ ବାପା, ମତେ ଆଶୀର୍ବାଦ କରନ୍ତୁ। ଭଗବାନ କଣ ଏତେ ନିଷ୍ଠୁର? ନାଇଁ, ଆମ ଭଳି ଦେବୀଙ୍କ ଭାଗ୍ୟରେ ଏତେ ଦୁଃଖ ଲେଖିଛନ୍ତି। ହେ ଠାକୁରେ, ମୋ ମାଙ୍କର ସବୁ ଦୁଃଖ ମତେ ଦେଇଦିଅ ଠାକୁରେ। ମୋ ମାଙ୍କର ସବୁ ଦୁଃଖ ମତେ ଦେଇଦିଅ। ହେଲେ ମୋ ମାଙ୍କୁ ଦିଅନି ଠାକୁରେ, ମୋ ମାଙ୍କୁ ଦିଅନି। ନାଇଁ ସନମ, ଏଥିରେ ଠାକୁରଙ୍କର କିଛି ଦୋଷ ନାହିଁ। ଏସବୁ ହଉଛି ମୋ କପାଳର ଦୋଷ। ମୋ କପାଳରେ ଯଦି ଏତେ ଦୁଃଖ ଲେଖା ଅଛି, ତାହେଲେ ସେ ଦୁଃଖ ମଲା ଯାଏ ସରିବନି। ମୋ ଜୀବନରେ ପୁରା ଦୁଃଖର ଶେଷ ନାହିଁ। ଦୁଃଖ ସରିବନି, ମରିବା ଯାଏ। दुख सरिबनी मरिबा जाए, दुख सरिबनी मरिबा जाए, दुख सरिबनी मरिबा जाए, दुख सरिबनी मरिबा शुभम बाबू, ए राजमहल रे मो भौणी तो राजराणी परी थिबो। भूमि भूमि ମନା ମନ୍ଦାକିନୀ ହସିଦେଲେ ମୁଁ ରାଜରାଣୀ, ଆଉ ରାଗି ଗଲେ ମୁଁ ଶୋଇତାନି। ଚୁପ କର। ମୋ ଭଉଣୀ ମୁହଁକୁ ଟିକେ ଦେଖ ମାଉସୀ, ସେ କଣ ତମ ଝିଅ ନୁହେଁ ମାଉସୀ? ଅଧିକ କଥା କହନା। ଟଙ୍କା ଆଣିଛୁ ବେ? କଣ ବୁଝିପାରୁନୁ? ଯୌତୁକ ଟଙ୍କା। अरे लखना तो उहासी भणीटाको मो पुअर बेकार छादी दे मो से तो थट्टा परियास करछु। चोर धबाबास तमे मणिष की, तमे परा नारी, तमे परा माँ। गोटे झील को एपरी मारी पारुछ केमिति? से बाच्चा कथा मते सुना ना। टंका आनिछ तो दे, नचेत
ଦିଆଯିବ। ରାମ ଆପଣ ଏ ଘରୁ ଶୀଘ୍ର ଚାଲି ଯାଆନ୍ତୁ ଭାଇ, କାରଣ ଏ ଘରଟା ଆଉ ଘର ହେଇନାହିଁ। ଚାଲିଯିବି ବାବୁ, ନିଶ୍ଚୟ ତମ କହିବା ଅନୁସାରେ ଏଠାରୁ ମୁଁ ଚାଲିଯିବି। ବାବୁ, ମୋ ଭଉଣୀ ପାଇଁ ବରକନ୍ୟା ଠାକୁରାଣୀଙ୍କର ଭୋଗ ଟିକେ ଆଣିଥିଲି। ଭଉଣୀ ପାଇଦବ, ମୁଁ ଏଠାରୁ ଚାଲିଯିବି। ସେ ଜିନିଷ ଏ ଘରେ କେହି ଛୁଇଁବେନି। କହିଲା କନ୍ୟା ଭୋଗ ଆଣିଛି ପାଇଦେ। ଆରେ ସମସ୍ତେ କହୁଛନ୍ତି ଏ ସମରେନ୍ଦ୍ର ମାନସିଂହର ପୁଅ କୁଆଡେ ଗୋଟାଏ ମଧୁ, ଆଉ ଶେଷରେ ତମେ ବି ସେଇ କଥା କହିଲ ଭାଉଜ। ଭାଉଜ ମୋର କିଛି ଲୁଣ ନାହିଁ ଭାଉଜ। ସବୁଦିନ ଟିକେ ମୋ ମାର ମୁହଁକୁ ଦେଖିବି, ଆଉ
ହବନି ବାପା, କିଛି ଲାଭ ହେବନି। ସେଦିନ ସିନା ଦରିଦ୍ର ସୁଦାମର ମୁଠାଏ କୁଣ୍ଡ ଭଜାରେ ପ୍ରଭୁ ଶ୍ରୀକୃଷ୍ଣ ବନ୍ଧୁ ପ୍ରେମରେ ବନ୍ଧା ପଡ଼ି ଯାଇଥିଲେ, ହେଲେ ପୁରା ସେମାନେ କଂସ ବାପା। No direction, nothing else. अरे झियो किए ए मानो, अरे झियो किए बाबा, ये ମୋ ସ୍ତ୍ରୀ। କଣ କହିଲୁ? ଆରେ କଣ କହିଲୁ ତୁ? ଇଏ ତ ସ୍ତ୍ରୀ? ଆରେ କୁଳମନ୍ତ୍ର ଜଣା ନଥିବା ଗୋଟେ ବାଜ୍ୟ ସବୁ ରାସ୍ତା କଣୁ ସାଉଣ୍ଡ ଆଣି କହୁଛୁ କଣ ନା ତୋ ସ୍ତ୍ରୀ? गोटे लाउर मुझे मानो मु पचारुची लोकटा की मु पचारुची मानो ए लोकटा किए ये ଆମ ଘରର ଚାକର। राम ए घर चाकर नुहे, से घर पुओ, बड़ पुओ। नो डायरेक्शन नथिंग एल्स ठीक अछि से ताले तम पुओ नो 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 तम बड़ पुओ अबे कौन कहतलु मते ए कौन कहतलु मोर जाति गोत्र कौन कहतलु मते कौन कहतलु मु गोटे आ कौन कहतलु मु गोटे अरे मानो, अरे तोरी आगे तो भाई टाकू से पिटुची, तू कौन पत्थर हो गलो? हाँ ମୁଁ ପଥର ହୋଇ ଯାଇଥିଲି। ତମେ ମାନେ ଯେତେବେଳେ ତାକୁ ବେଜିତ କଲ, ଇଏ କଣ ତମକୁ ପୂଜା କରିଥାନ୍ତା ପୂଜା? ठीक अच्छी, अरे ठीक अच्छी। ए मुहूर्त रे तो स्त्री को नहीं दुख छड़ चली जा। नहीं, ଏ ଘର କଣ ମୋର ଭାଗ ନାହିଁ? ବାପା बनाओ। गोटे कागल पाई काई घरे महाभारत हेबो बापा। बापा ए बौबा चाकर बाकर लोक कहू कहू दीपद कौन कही देइछि। मु नेउरा हेकि हाथ जोड़ी क्षमा मागुछि, मो भूल पाई मते क्षमा करी दब बापा। तते क्षमा कर दे नहीं बापा तते क्षमा कर ए दे बौबा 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 मो भूल पाई मु कान धरुछि। এই দেখো মু ঠাকুর খাও ভাই সম্ভব भाई भाई बात करो। वो पचार से कौन पाई से घर टाकू भांगी चलचो? घरटा तो भंगा गेला कंटा हे गेला सही मन रखा उचित। जो घर को तमे भांगी चलचो से घर होची मो बापा जेजे सात पुरुषर भिटा माटी। आ एटा मो पे कोनोसी मंदिर ठार मध्ये कम नुहे। कौन कहला मंदिर मंदिर
हिंसा कर नो ट्रेडिशन नथिंग तोरा देखा तू मते धमक दउछु ए रागिणी सिंह की धमक दउछु अबे तोर मने के उचित मोर गोटाई चुटकी रे तम बाप बो को ड्रेस कोने बीच रास्ता रे ठिया बोली अरे तमरे भी मने रखा उचित आमे हेलु अंडीरा पो पित्तळ माटिया ए बीच रास्ता रे ड्रेस खोली देले भी चलिबो ए संभव हेले गोटे नारी रे जदी बीच रास्ता रे साड़ी खोला जाए व्हाट डू यू मीन आई मीन टू से संभव तमे लो सेई नारी मानो तमे सुनी पातो यो फोर्ट्रोडा मते किंतु फोर्ट्रा मेरे कथा कथा तमको सुपुति ना नाही बे आई पो बोलिया माई चिया मुखेई साओ अरे माई पा तुरु कोउणी खाओ अरे घोड़ा हुआ भाईटा अरे ठिया है कि बोली अरे हाथटा तम गाल्लो जाए जाइनी আমি কাকু বাজাও বৌমা সমগ্রা ছুয়াটা কহু কহু কଣ କହିଦେଲା ତାକୁ କ୍ଷମା କରିଦିଅ ବୌମା ठीक अछि ताको तो मु क्षमा कर देबी हेले ता पूर्व एठी एई मुहूर्त रे समस्त को सामना रे तू मो गोड़ा मड़ीबू ओबा एते बड़ पाप कथा मुहरे धरनी से प्रा तमरा देड़सुर ए मानो अरे टिके बहु को बुझारे आनले पृथ्वी ध्वंस होई जीवो महाप्रलय ନାଇଁ ତମକୁ ଯଦି ଏଟା ବାଧି ଯାଉଛେ ତାହେଲେ ତମେ ଗୋଡ଼ ମଡ଼ି ଦଉନ ମାନବ ଆରେ ତୁ ବାପାଙ୍କୁ ଏମିତି କହିପାରୁଛୁ ଆରେ ସିଏ ପରା ଆମ ଠାକୁର ହେ ମାନବ ଶାସ୍ତ୍ରରେ ଅଛି ପରା ଅରିକ୍ଷିତକୁ କୁଆଡ଼େ ଦଇବ ତାହା ଠାକୁରେ ମୋ କପାଳରେ ଏତେ ଖୁସି ରଖି କାହିଁକି ଅନ୍ତର କରୁଛ ପ୍ରଭୁ हे राम ବାପା तू जानिछु बहु माने शाशुर को बापा बोले डाकती काहे कहलु ବାପା झियो माने पुरा शशुर को बापा बोले डाकती ବାପା আজি गोटे बाप ता झियोर गोड़ मोड़ी दब ନାଇଁ ବାପା ନାଇଁ ମୋର ଆଣ ବାପା ବୋହୁ ମାଙ୍କ ଗୋଡ଼ ମୁଁ ମୋଡ଼ି ଦେବି ଗୋଟାଏ ଦେଢ଼ଶୁର ହିସାବରେ ନୁହେଁ ବାପା ଗୋଟାଏ ବଡ଼ ଭାଇ ତା ସାନ ଭଉଣୀର ଗୋଡ଼ ମୋଡ଼ି ଦେବ ଏ ବୋହୁମା ଗୋଡ଼ ଦେଖା ବୋହୁମା ମୁଁ ଗୋଡ଼ ମୋଡ଼ି ଦେବି ଦେଖା ବୋହୁମା
ଭୈରବ ମୁକ୍ତ ହୋଇ साला मार के एंताई मत साले जंगल को काटिबो ओय बस्ती खाली में धमा दबो बे ए जंगल तुम बोर के एखाने जाउछो ना एदी कदी मारी दिबे हां जंगल है बॉस का रोथी ये सारा बस्ती खाली करे बाबे बस्ती खाली न कले पूरा बस्ती रे निया लगाई दबु बम लगाई बस्ती टाକୁ उड़ाई दबु बे ए टेंशन भाई हमें कोटी कोटी टका लगाई तू साला कहना को किया बे बे कौन कहलु बस्ती के निया लगेबू ठीक अछि जा कहि दबु तोरा बाबू के ए जंगल बस्ती रे जगुआ अछि ओए जगुआ दिबा जे हमें बस्ती रे लोग बस्ती नहीं खाली करिबू ए जगो ए भलो रे कहू जा हमर रास्ता रू हटी जा रास्ता न हले बे मु किछि नहीं सुने भलो तो साथी तो ए जगह छाड़ी पड़ाबे अब कहि दबु तोर बाबू के ए जंगल बस्ती रे जगुआ अछि जगुआ दिबा जे ए बस्ती दखल करबा सपन के भूली जबो नाही तो ए जगुआ तंकु नहीं छाड़िबो काटे टिक टिक कर दबो अंटा नई पड़िबार बेले हाथर बाड़ी करी बाट चलिबा के आशा रखी तू नहीं जानी फूल अरे जगुआ तू के नहीं मु किते स्वप्न देखी नहीं को नहीं मुझसे मुरुक तू बिया नहीं होए फूल अरे तू ही जगुआ के अंता नहीं कहो अरे तू ये लो जंगली सबर जी एंता सबर नहीं दे जंगली फूल जंगल फुटी झरी पड़ीबा आगे कहीं नहीं देखबा एकटा गला रे नहीं लगबा नहीं वो नहीं मुझे तक के बियाह नहीं हुए फूल हारी जीवु तू हारी जीवु जेमिति मु हारी जाइथिली
ଅହିଂସାର ମନ୍ତ୍ର ବୁଣି ନଙ୍ଗଳା ଫକୀର ଏ ଦେଶକୁ ସ୍ୱାଧୀନ ଫେରାଇ ଆଣିଥିବା ପରେ ବି ଏ ଦେଶବାସୀ ତାକୁ ଦେଇଥିଲେ ଗୁଳିର ଉପହାର। କେହି ବୁଝିନଥିଲେ ତାଙ୍କର ତ୍ୟାଗ, ବୁଝିନଥିଲେ ତାଙ୍କର ବୁଝିନଥିଲେ ତାଙ୍କର ମନ କଥା। ପାଗଳ ବାବା ସପନ ଦେଖୁଛୁ, ସପନ ଦେଖିବା ମନା ନୁହେଁ, ହେଲେ ସପନ ବାସ୍ତବରେ ପରିଣତ ହେବା ଭାଗ୍ୟରେ ଥିଲେ ମିଳେ। ବୁଝା এইটাকে বুঝা পাগল বাবা, এইটাকে বুঝা। এটা দিন রাতি সপন দেখুছি সপন। এ সহরি বাবু আইবা এইটাকে বিয়া করি সারকে নেই যাব। পাগল বাবা ছি ছি পাগল বাবা এইটাকে না তুই মোর বুয়াকে বুঝাই দে পাগল বাবা, তুই মোর বুয়াকে বুঝাই নে। মুই সত কও দে পাগল বাবা, মোর সপন নিশ্চয় দিন সত হেবা। এই পাগল বাবা নাই, এইটার কথা নাই শুনিবি। हमारे चैनल को लाइक, शेयर, कमेंट एंड सब्सक्राइब करें, जिससे कि आपको हमारी हर वीडियो मिलती रहे। बाय बाय।